ตมีอมีสวยตมีตีไปถ้าแม่ตมีหัวตีมามาปิวไปเนี่ยทบยิ้มเอาสู้ลูกตมีเจ้าลูกอันที่หัวอวิยานี่ไปนี่จีนี่ไอ้ตมีเดียวอันที่อันมีมาชีไปจีเพียงหลายไอ้ตมีเพราะว่าอะไรพี่แตงแกอะไรสวยเอาอันที่ไม่ตีเปล่าอันที่ไม่ตีจังเมื่อประตูเลยเลยอันที่ตีเสียมแล้วอันที่เมื่อไม่หอบทีแทบปงลิวจีเปล่าอันที่เอ๊ะทีแทบปงลิอะไรแต่มีเพื่อนน้องสองท่าแกตัดติดดีบ้างอันที่เอ๊ะจีจีเปล่าอันที่เอ๊ะเนาะအဲ့ဒီတပ်ပေါ်မှာမင်းမိသားစုတပ်ပေါ်ဟုတ်ချင်ဟုတ်လိမ့်မယ်။ဒါပေမဲ့အဲ့ထဲကမိမအန်တီမဟုတ်ဘူး။အန်တီအန်တီအမေအမေသမီးကိုမရမ်းစပ်ပါနဲ့အမေရဲ့။သမီးလေအမေနဲ့အမေနဲ့တူတူနေရလို့ဒီသမီးမတောက်ဆိုပါဘူးအမေရဲ့။သမီးကိုလေသမီးတယောက်နေနဲ့အသေးမပြုတ်ပေးစေချင်ရောလေးပါအန်တီရဲ့နော်အန်တီကတမိမေမဟုတ်ဘူးလို့နှစ်ခေါက်ပြောရမလဲတမိတမိအမေအမေအမေနောက်ဆုံးတော့တမိကိုတမိလို့ခေါ်ခဲ့ပြီပေါ့နော်နောက်တစ်ခါတော့ထပ်ခေါ်ပေးပါဦးအမေရဲ့။သမီးတောင်းမမှာ။သမီးကိုလေနောက်တစ်ခါတော့လေသမီးလိုပဲတက်ခေါ်ပေးပါအမေရဲ့။နော်အမေနော်။သမီးတောင်းမမှာ။သမီးကိုနောက်တစ်ခါထပ်ခေါ်ပေးပါအမေရဲ့။နော်အမေ။နော်သမီးတောင်းမမှာ။သမီးကိုထပ်ခေါ်ပေးပါ။နော်။နော်အမေနော်။မမီ။ဒါဘာရီလဲ။ဟာနီ။ဆူလာမေ။ဖဲစံတော့သူမအဆုတ်ပလုတ်ဟဲ့ခန်းနေမမေတရဆက်တယ်တော့မမေငယ်ကဘာရလဲမမေပို့ကိုလေ့ကျင့်ပေးနေတာလေတခြားဘာမှမရှိဘူးဒါဆိုမမေရတော့တမင်းမစီအောင်ခေါ်တဲ့ပေးနေရဟုတ်လားမင်းရောနဲ့မမေမောင်းနဲ့မတော်ပါနဲ့ဆုလက်မေရဲ့ငါတောင်းမှမယ်နင်းထင်လွန်းနေတာပါနင်းထင်တယ်လို့မဟုတ်ပါဘူးငါတောင်းမှမယ်နော်ဆုလက်မေနော်နင်းရောက်လာရင်နေခရငါတော့အဆင်မပြေနေရငါတော့လက်စိုးတစ်ခါလိုပဲပို့နင်းကြောင့်မင်းနေရာပြောက်နေရပြီတိလားအတော့မောင်းတာခုလည်းနေဆလန်းနေရလို့မမမီကိုလှုပ်နေပြန်ပြီမမမီကိုခိုးနေပြန်ပြီတဖို့ပါရဲ့ဟဲ့ဘယ်လိုလုပ်လိုက်တာလဲအဲ့တော့မပြောရဘူးလေပူထားမမထားဟွာဒီရငါတို့သားမိကြမှာသွေးထိုးတယ်သူမမမီကိုလှုပ်မဲ့တခုပေါ့နေခိုးထားတာထက်တာဟဲ့ထားနေနေရမှာမဟုတ်ဘူးထက်တော့နာတော့မမဆင်းနေမင်းငါတကောမဟုတ်ပါဘူးငါမင်းဒီနေ့တော့တကောမဟုတ်ဘူးငါမင်းမလိုမကောပါဘူးဟာငါတို့ကလေစညူရိုးရိုးလေးပဲတိုက်နေရပါအနေနေတင်လာနေရပါမတော့မမမင်းဟာထက်ကောဟာဆရာမင်းရှာလိုက်စမ်းဟနီတရင်ထားစမ်းပါ။သူများသားသမီးကိုအကြောင်းမရှိဘဲနဲ့အဲ့လိုကိုရီးလက်ရအောင်ကျူးလွန်ရအောင်လေ။မမကဘိုးကိုတင်ပေးနေတာ။လက်ချင်ပေးနေတာလေ။နားလည်မပေါ့။အတွက်လည်းမချော်စမ်းပါနဲ့ဟန်နီရဲ့
Asu, kami temui oleh tiba mana? Ani jauh apa dah? Bujau udah mana? Temui dia. Aku temui dia walau lama dia. Mira, kami kau bujau mama. Temui dia jadi lah. Aku temui dia lah. Mami dia lah. Hadi. Tami. Tami, mami cipta re. Cipta boh, tami ye. Tapi kau cipta re keleli ye. Mami tami ucite. Tami, jangan mai. Sudah mai. Ada mama. Ani ni yang berdua. Oh, Ani. Tapi dunia selalu kami sungguh macam naya. Semua macam apa? Biro, saya macam ni dulu. Ia pergi awak ni cakap no, no, ni apa? No. Tapi kami macam ni. ฉันจะเบียร์ไม่ให้ข้าซ้าเจ้าเชียวจะมีวิพีนี่ตัวเบียร์ไอ้ปุ๊ตรงนี้อะไรอันที่เชื่อไปเลย ตัวอะไรเปล่าอะไรก็ว่าน้ามาอันนี้ยังได้ยังรู้ขันซาอะไรอ่ะน้าอันนี้อ่ะตัวรู้ไหมฉันน่าจะเจอหนูแล้วแต่ไม่รู้น้ากูอะไรอ่ะ เช่นหน้าบูชาเช่นขันซาเช่นนี้ลูกสิ่งเหล่านี้อะไรมาไปเจนี่ลำบากที่เราบ้าเฮ้ พี่โอเล่ยังได้ด้วยเจ้าหน้าเว้ยพี่เหรอเป็นลมยุ่งเลยสู้ได้ไหมพี่
เสียอุ้มยัดตาลูกดวงโยนะแล้วบัวแล้วบัวเป็นอะไรไม่รู้ไม่ติดว่าตุ้มย้ายหรือนี่มาเลยนี่จะมาเองสุมา พี่หมอพี่ว่าสมัยนี้ใช่ไหมคนเราป่าหรอนี่ชิคก็กระโดดดังมากมายเนาะมินนี่จะมีชีวิตผู้เรียกกูเลิกทนายเลิกไปจ้ะผู้บ่าวเลยจะโน่นน้าเลยวะกูจะทำให้ดีสองสามเนี่ยขนาดเราสองปีวาวเนาะ